ກາບສະຫວັດດີຄັບຜົມ ສະຫວັດດີຄັບ FC ສູ່ຜູ້ສູ່ຄົນນະ ສະຫວັດດີຄຸນພໍ່ຄຸນແມ່ທີ່ເຄົາລົບລັກທຸກທ່ານ FC ພໍ່ໃຫຍ່ກັນທົ່ວລາຊະອານາຈັກ. ເອົ້າ ມາແລ້ວພີ່ນ້ອງ ໂຄງການໂຄແສນລ້ານ ໂຄແສນລ້ານ ໂຄງການຂອງລັດຖະບານເນາະຄັບເນາະ ກູ້ເງິນກັບ ທກສ ໂຄງການໂຄແສນລ້ານ. ໂຄແສນລ້ານໝາຍເຖິງໃຫ້ປະຊາຊົນທີ່ເປັນກະເສດຕະກອນທີ່ຢາກລ້ຽງງົວລ້ຽງຄວາຍເນາະຄັບເນາະ ສາມາດທີ່ຈະໄປກູ້ເງິນ ຢິບຢືມເງິນ ຫຼືວ່າຖ້າບໍ່ໄປເອົາເງິນກໍເອົາໃຫ້ ທກສ ຊື້ງົວຊື້ຄວາຍມາໃຫ້ຈັ່ງຊີ້ ໄດ້ເບິດທັງສອງກໍລະນີ. ແຕ່ເທົ່າທີ່ພໍ່ໃຫຍ່ກັນໄດ້ຮັບຂໍ້ມູນມາກໍຄືລວມກຸ່ມກັນເດ້ພີ່ນ້ອງ ລວມກຸ່ມກັນ ລວມກຸ່ມກັນໃນສ່ວນຂອງເລື່ອງເງິນໂຄແສນລ້ານນີ້ ໄປເອົາງົວມາເນາະ ໄປເອົາງົວມາ ແລ້ວກະ ແຕ່ກ່ອນອື່ນກໍຕ້ອງໄປເຮັດຄອກເດ້ ໄປເຮັດຄອກ ໄປເຮັດຟາມໃຫ້ລຽບຮ້ອຍສາກ່ອນ. ເສັດແລ້ວກໍຖ່າຍຮູບ ຖ່າຍຮູບວ່າເຮົາເຮັດຄອກເຮັດຟາມລຽບຮ້ອຍແລ້ວ ພື້ນທີ່ນີ້ ພື້ນທີ່ນີ້ ແລ້ວກໍລວມໄປເຖິງແຫຼ່ງອາຫານຂອງງົວ ແຫຼ່ງອາຫານຂອງງົວ ຈະມີຫຍ້າ ມີຟາງ ມີຫຍັງຈັ່ງຊີ້ເດ້ ແລ້ວກໍຖ່າຍຮູບສຽບຮ້ອຍກໍປຣິ້ນເອົາເອກະສານພ້ອມກັບເອກະສານຫຼັກຖານຂອງເຮົາໃນການກູ້ຢືມ ເຂົ້າຮ່ວມໂຄງການໂຕນີ້ເນາະຄັບເນາະ ເອົາໄປຍື່ນກັບ ທກສ ວ່າມາລວມກຸ່ມກັນຈັກຄົນຈັກຄົນ ແລ້ວເອົາໄປຍື່ນກັບ ທກສ ວ່າເຂົ້າໂຄງການໂຄແສນລ້ານ ເພິ່ນກໍຈະຮັບເອກະສານ ແລ້ວກໍໄປພິຈາລະນາເບິ່ງ. ທີນີ້ເຈົ້າໜ້າທີ່ເພິ່ນຈະອອກມາເດີບັດນີ້ ກ່ອນນີ້ເພິ່ນຈະອອກມາ ພໍອອກມາແລ້ວເພິ່ນຈະອອກມາເບິ່ງ ມາຕວດເບິ່ງໃນສ່ວນຂອງເລື່ອງຄອກ ລ້ຽງຟາງເຮົາ ມີຟາງ ມີອາຫານສັດບໍ່ ມີອັນນີ້ບໍ່ເນຍ ອັນນີ້ໝາຍເຖິງວ່າກູ້ຢືມເງິນເນາະຄັບເນາະ. ເສັດແລ້ວ ພໍເພິ່ນມາຕວດວ່າໂອເຄ ຕາມມາດຕະຖານແລ້ວ ກໍຄືເປັນໄປຕາມທີ່ວັດຖຸປະສົງ ມີຟາມ ມີຫຍັງລຽບຮ້ອຍ ກະຈະ ເອກະສານກະດຳເນີນການຂັ້ນຕອນຕໍ່ໄປພີ່ນ້ອງ ກໍຈະອະນຸມັດໃນສ່ວນຂອງເລື່ອງເງິນ ຫຼືວ່າລ້ຽງງົວນີ້ລະເນາະຄັບເນາະ. ຖ້າບໍ່ໄດ້ເປັນໂຕມາກໍໄດ້ເປັນເງິນມາເນາະຄັບເນາະ. ອັນນີ້ພໍ່ໃຫຍ່ກັນກໍ ຖ້າເປັນໂຕ ຫຼືວ່າເປັນງົວນີ້ ກໍດຽວມາຕິດຕາມກັນກັບທ່ານຊູວິດເນາະຄັບເນາະ ສສ ອຸບົນລາຊະທານີ ເພິ່ນຕິດຕາມມາໃຫ້ພີ່ນ້ອງ ເພິ່ນຕິດຕາມມາໃຫ້ໃນສ່ວນຂອງເລື່ອງໂຄແສນລ້ານ ໄປຮັບຊົມຮັບຟັງເບິ່ງຄັບ. ຄັບ ມື້ນີ້ໂຄງການໂຄແສນລ້ານ ໂຄແກ້ຈົນເລີ່ມແລ້ວນະຄັບ. ນີ້ຄືງົວທີ່ພີ່ນ້ອງມາເລືອກເນາະ ງົວທີ່ພີ່ນ້ອງມາເລືອກນະຄັບ ໃຫ້ຄອບຄົວລະສອງໂຕນະຄັບ ໄປລ້ຽງ. ໂດຍປີທີ 1 ນີ້ ລັດຖະບານຊ່ອຍດອກເບ້ຍ, ປີທີ 2 ລັດຖະບານຊ່ອຍດອກເບ້ຍ, ປີທີ 3 ນີ້ ຜູ້ໃດລ້ຽງແລ້ວໝານໄວ ໄດ້ລູກເລັວ ກໍຂາຍລູກໃຊ້ໜີ້ໄດ້, ແຕ່ຄັນກຳລັງມ່ວນຢູ່ ກໍຍັງບໍ່ໃຊ້ໜີ້ກໍໄດ້ ບໍ່ເປັນຫຍັງ. ປີທີ 4 ຈັ່ງຄ່ອຍໃຊ້ໜີ້ກໍໄດ້ນະຄັບ. ຄັນຍັງມ່ວນຢູ່ ຄຸຍກັບ ທກສ ຕໍ່ໄດ້ວ່າ ຂໍຕໍ່ອີກແດ່ໄດ້ບໍ່ ຊິເອົາເງິນໄປຊື້ງົວມາອີກ ກຳລັງມ່ວນຢູ່ນະຄັບ. ຕອນນີ້ກຳລັງເລີ່ມຈະລ້ຽງ ກໍເລີ່ມຝຶກຫັດ ຄ່ອຍໆລ້ຽງໄປແລ້ວຈະມ່ວນ. ລ້ຽງງົວແລ້ວມີຄວາມສຸກ, ລ້ຽງງົວສຸຂະພາບແຂງແຮງ, ລ້ຽງງົວແລ້ວອາຍຸຍືນ, ລ້ຽງງົວລົດຕົ້ນທຶນ, ມີຂີ້ງົວໃສ່ນາ, ມີຂີ້ງົວໃສ່ມັນ, ມີຂີ້ງົວໃສ່ຢາງນະຄັບ. ລົດຕົ້ນທຶນແລ້ວຊິເພີ່ມຜົນຜະລິດ ແລ້ວກໍຊິເພີ່ມລາຍໄດ້ນະຄັບ. ງົວເປັນອາຊີບເສີມເດີຄັບເດີ, ຢ່າຄິດວ່າລ້ຽງງົວແລ້ວຈະລວຍເດ້. ລ້ຽງງົວເປັນອາຊີບເສີມ. ຕອນນີ້ໂຄງການໂຄແສນລ້ານ ໂຄແກ້ຈົນ ເລີ່ມແລ້ວ. ໃຄສົນໃຈຕິດຕໍ່ທີ່ ທກສ ຕິດຕໍ່ທີ່ກອງທຶນໝູ່ບ້ານ ໄດ້ຢືມເງິນຄອບຄົວລະ 50,000. ໂຄແສນລ້ານ ໂຄແສນລ້ານ ໂຄແກ້ຈົນ. ອັນນີ້ລະພີ່ນ້ອງ ໂຄແສນລ້ານ ໂຄແກ້ຈົນ ເພິ່ນວ່າ ໂຄແສນລ້ານ ງົວຄວາຍແກ້ຈົນ. ແຕ່ກະເພິ່ນກະໃຫ້ຂໍ້ຄິດຢູ່ເດ້ວ່າ ຢ່າຄິດວ່າລ້ຽງງົວລ້ຽງຄວາຍຈະລວຍ ເພິ່ນວ່າ ແຄ່ວ່າເປັນອາຊີບເສີມກໍພໍ. ເພາະວ່າຢ່າງເຊັ່ນເຮົາເປັນກະເສດຕະກອນຈັ່ງຊີ້ເນາະ ກໍໄປໄຮ່ໄປນາຢູ່ແລ້ວ ຊຸມື້ກໍບໍ່ໄດ້ເຮັດຫຍັງບາດນີ້ ພໍໄປນາຕອນເຊົ້າຕອນແລງຈັ່ງຊີ້ ເຮົາກໍໄປຕັດຫຍ້າມາໃຫ້ງົວນຳ ຈະໄດ້ບໍ່ຕ້ອງເສຍຄ່າທ່ຽວ ຫຼືວ່າບໍ່ຕ້ອງເສຍເວລາ. ເວລາໄປເຮັດນາກາງເວັນມາ ຕອນແລງມາກໍຫາຫຍ້າມານຳ ເອົາມາໃຫ້ງົວຢູ່ຄອກ ເພາະໜ້າຝົນມັນປ່ອຍບໍ່ໄດ້ເດ້ ມັນຈະຕ້ອງລ້ຽງໃນຄອກເນາະຄັບເນາະ. ຕອນນີ້ເພິ່ນບອກວ່າເລີ່ມແລ້ວ ໂຄງການໂຕນີ້ເລີ່ມແລ້ວ ໂຄແສນລ້ານນີ້ ເທົ່າທີ່ພໍ່ໃຫຍ່ການເບິ່ງນີ້ ກໍໜ້າຈະໄປເອົາງົວກ່ອນນະ ພໍ່ໃຫຍ່ການວ່າ ໄປເບິ່ງງົວ ໄປເບິ່ງງົວເປັນໂຕເປັນໂຕ ເພິ່ນໃຫ້ຄອບຄົວລະສອງໂຕກຳນົດມາ. ທີນີ້ເຮົາກໍເບິ່ງວ່າໃຫ້ມັນຢູ່ໃນສອງໂຕນີ້ ໃຫ້ມັນຢູ່ໃນວົງເງິນ 50,000 ຫັ້ນລະ. ເສັດແລ້ວ ພໍເບິ່ງເປັນໂຕແລ້ວ ກະຜູ້ຂາຍຂາຍເທົ່າໃດຈັ່ງຊີ້ນີ້ ພໍຂາຍວ່າເອົາສອງໂຕ 50,000 ໂຕລະ 25,000 ງົວງາມໆເດ້ 25,000 ນີ້ໄດ້ງົວງາມເຕີບເລີຍເດ້ພີ່ນ້ອງ. ເຜີໆໄດ້ແມ່ທ້ອງພຸ້ນລະເນາະຄັບເນາະ ໄດ້ແມ່ທ້ອງແມ່ສາວໃຫຍ່ພຸ້ນແລ້ວ. ງົວສອງ ຕອນນີ້ເພາະວ່າງົວມັນກໍລາຄາມັນກໍບໍ່ແພງເນາະ ໂຕລະ 25,000 ສອງໂຕກໍ 50,000 ຈັ່ງຊີ້ນີ້ ພໍກະຖ່າຍຮູບງົວໄປ ໄປຍື່ນ ທກສ ບໍ່ ຫຼືວ່າຈັ່ງໃດນັ້ນ. ເພິ່ນໃຫ້ມີສະຖານທີ່ຕິດຕໍ່ ກໍຄືກອງທຶນໝູ່ບ້ານກັບກອງທຶນເງິນລ້ານນະ ກອງທຶນໝູ່ບ້ານເນາະ ເຂົ້າໄປຫາປະທານເງິນລ້ານເລີຍວ່າ ຜົມຈະເອົາໂຄງການນີ້ ເຮັດຈັ່ງໃດ ຖາມເພິ່ນ ຫຼືວ່າໄປທີ່ ທກສ ເລີຍເນາະຄັບເນາະ ໄປຕິດຕໍ່ທີ່ ທກສ ເລີຍ. ໂຄງການດີໆເດ້ພີ່ນ້ອງນີ້ ພໍ່ໃຫຍ່ການວ່າກໍຖືວ່າໂອເຄຢູ່ດອກເນາະຄັບເນາະ ເພາະວ່າມັນຈະບໍ່ມີດອກເບ້ຍ ປີທີ 1 ເຖິງປີທີ 3 ທີ 4 ນີ້ ມັນຈະບໍ່ມີດອກເບ້ຍ. ເພາະສະນັ້ນ ໃນເມື່ອມັນເປັນເງິນຕົ້ນເນາະ ເຮົາເອົາມາ 50,000 ເຮົາກໍຈະໄດ້ຈ່າຍ 50,000 ນີ້ ເພາະວ່າລັດຖະບານເປັນຜູ້ຈ່າຍດອກເບ້ຍໃຫ້. ເຮົາບໍ່ໄດ້ຈ່າຍດອກເບ້ຍເດ້ ກໍເທົ່າກັບວ່າເຮົາຢືມເງິນມາຊື່ໆເນາະຄັບເນາະ. ທັງນີ້ທັງນັ້ນກໍພໍເຮົາລ້ຽງງົວ 2-3 ປີຂຶ້ນໄປ ພໍໄດ້ຂາຍລູກມັນກໍເອົາເງິນໄປຄືນເພິ່ນເດີ ເອົາເງິນໄປຄືນເພິ່ນເດີ ຫຼືວ່າຢ່າງທີ່ທ່ານ ສສ ເພິ່ນບອກວ່າ ຖ້າເຮົາບໍ່ຄືນກໍໄດ້ ເພາະວ່າເຮົາກຳລັງມ່ວນຢູ່ ກຳລັງຢາກໄດ້ງົວເພີ່ມຈັ່ງຊີ້ນີ້ ເຮົາກໍພໍຂາຍລູກມັນແລ້ວ ເຮົາໄປຊື້ງົວມາເພີ່ມ ຫຼືວ່າມາຂະຫຍາຍໃຫ້ມັນເພີ່ມອີກໂຕໜຶ່ງຈັ່ງຊີ້ກໍໄດ້ເດ້. ແຕ່ວ່າດອກເບ້ຍນີ້ ລັດຖະບານຈະບໍ່ແບກພາລະໃຫ້ແລ້ວ ກໍຄືເຮົາຕ້ອງຈ່າຍດອກເບ້ຍລະເດີ ຕ້ອງຈ່າຍດອກເບ້ຍເອງນັ້ນນະ ດອກເບ້ຍທີ່ເງິນກູ້ 50,000 ນັ້ນ ອັນນັ້ນໝາຍເຖິງວ່າເຮົາບໍ່ໄດ້ໄປກູ້ເງິນເພີ່ມ ແຕ່ວ່າເຮົາຕ້ອງໄປຈ່າຍດອກເບ້ຍລະ ເພາະວ່າລັດຖະບານຈະບໍ່ເປັນຜູ້ອຸ້ມເຮົາແລ້ວເນາະຄັບເນາະ ເຮົາຕ້ອງຈ່າຍດອກເບ້ຍເອງ. ກໍຖືວ່າເປັນອີກໜຶ່ງໂຄງການທີ່ພາກລັດເພິ່ນໄດ້ນຳສະເໜີມາໃຫ້ເນາະຄັບເນາະ ໜ້າຈະເປັນຂອງກະຊວງກະເສດ ແລະ ສະຫະກອນເນາະຄັບເນາະ ທີ່ນຳສະເໜີໂຄແສນລ້ານ. ພໍ່ໃຫຍ່ການເຄີຍນຳສະເໜີໄປສອງສາມຄລິບກ່ອນໜ້ານີ້ເນາະຄັບເນາະ ແຕ່ວ່າຄລິບນີ້ມີລາຍລະອຽດຫຼາຍກວ່າ ແລະກະເປັນສິ່ງທີ່ໜ້າຕິດຕາມອີກຢ່າງໜຶ່ງເນາະຄັບເນາະ ໃນສ່ວນຂອງເລື່ອງໂຄແສນລ້ານ ການໄປເອົາງົວມານີ້ ທັງນີ້ທັງນັ້ນກະຄິດດີໆເດີພີ່ນ້ອງເດີ. ຖ້າເອົາມາແລ້ວ ຖ້າເຮົາພຽງແຄ່ວ່າຢາກລ້ຽງມັນ ເຫັນວ່າມີລາຍໄດ້ເສີມຈັ່ງຊີ້ດີ ແຕ່ວ່າການໃສ່ໃຈການດູແລບໍ່ມີ ງົວເຮົາມັນຈະຈ່ອຍເດ້ ຍາມຂາຍມັນຈະບໍ່ໄດ້ລາຄາ ເຜີໆມາເປັນໂລກເປັນໄພ ງົວຕາຍກັບມື ງົວຕຸຍຂຶ້ນມານີ້ພີ່ນ້ອງເອີຍ ຫຼຸບເດີບາດນີ້ ເພາະວ່າເຮົາໄປຢືມເງິນມາເນາະຄັບເນາະ ເງິນມັນມີດອກມີດວງ ມັນຕ້ອງຄືນເດ້ ຢືມເຂົາມາແມ່ນບໍ່ ທກສ ມັນຕ້ອງຄືນເດ້. ຖ້າເຮົາໃສ່ໃຈບໍ່ດີ ຫຼືວ່າດູແລບໍ່ດີນີ້ ງົວມາຕຸຍກັບເຮົາຈັ່ງຊີ້ ຫຼືວ່າມາຕາຍກັບເຮົາຈັ່ງຊີ້ນີ້ ກະອັນຕະລາຍເດ້ ຫຼຸບທັນທີເລີຍເນາະຄັບເນາະ ເພາະວ່າເງິນຕົ້ນກໍບໍ່ທັນໄດ້ຄືນ ລູກກໍຍັງບໍ່ທັນໄດ້ອອກຈັ່ງຊີ້ ງົວເປັນໂລກເປັນໄພ ມາຕາຍກ່ອນຈັ່ງຊີ້ ອັນນີ້ແຍ່ເລີຍ. ແລະອີກປະການໜຶ່ງພີ່ນ້ອງ ແຖວຊຸມຊົນບ້ານພໍ່ໃຫຍ່ການກໍຖືວ່າເປັນອຸທາຫອນລະກັນເນາະ ລະມັດລະວັງງົວນີ້ ງົວຄວາຍນີ້ພີ່ນ້ອງ ເວລາຢູ່ໃກ້ຖະໜົນນີ້ມັນຕື່ນເດ້ ລົດແລ່ນໄປແລ່ນມາ. 2-3 ອາທິດທີ່ຜ່ານມາກໍມີເຫດການຢູ່ ກໍຄືລົດເຂົາກໍແລ່ນຖະໜົນຕາມປົກກະຕິນີ້ລະ ງົວແມ່ສາວສ່ຳໜຶ່ງນີ້ລະນະຄັບເນາະ ມັນອອກຖະໜົນບາດນີ້ ຖະໜົນໃຫຍ່ອະ ມັນອອກຖະໜົນແລ້ວ ທີນີ້ມັນກະຢູ່ຂ້າງທາງພຸ້ນລະ ມັນຢູ່ຂ້າງທາງພຸ້ນລະ ພໍລົດໃກ້ເຂົ້າມາ ໃກ້ເຂົ້າມາ ມັນກໍບໍ່ເປັນຫຍັງເດ້ ແຕ່ພໍລົດຈະສວນແຄ່ນັ້ນລະ ມັນກະໂດດໄປກາງຖະໜົນພຸ້ນນະ. ອັນນີ້ອັນຕະລາຍເດ້ນີ້ ລົດກະຕຳບາດນີ້ ງົວກະຂາຫັກບາດນີ້ ເອົ້າ ເຮັດຈັ່ງໃດບາດນີ້ ລົດກະໝຸ່ນ ລົດປິກອັບ ລົດຍົນ ຄວາມຮັບຜິດຊອບເຈົ້າຂອງງົວເດ້ພີ່ນ້ອງ ຕ້ອງໄປສ້ອມໃຫ້ເຂົາເດ້. ເພິ່ນເອີ້ນເອົາໝື່ນປາຍ ໝື່ນກວ່າພຸ້ນແລ້ວ ຄ່າສ້ອມລົດເພິ່ນ ຄ່າສ້ອມລົດແດ່ ດີວ່າ ເຈົ້າຂອງລົດເຂົາບໍ່ເປັນຫຍັງ ບາດເຈັບບໍ່ປ່ວຍເນາະຄັບເນາະ. ຖ້າມີອາການຢ່າງອື່ນ ຫຼືວ່າຟອກຊ້ຳດຳຂຽວມາແຂນຂາຫັກ ເຮົາຕ້ອງຮັກສາເຂົາອີກເດ້ບັດນີ້ ໄປປົວເຂົາອີກເດ້. ນີ້ ງົວກະເຮັດຈັ່ງໃດລະບັດນີ້ ຂາຫັກກະຈຳເປັນຕ້ອງ ເອົາ ຕົກພູດຢ່າງດຽວລະບັດນີ້ ເພາະງົວຂາຫັກຮັກສາຍາກເນາະຄັບເນາະ. ກະຕົກລົງກັນວ່າ ເອົາ ງົວພູດ ຕົກພູດ 10,000 ບໍ່ 10,000 10 ກອງ ກອງລະພັນ 10,000 10 ກອງພໍດີ 10,000 ຫຼຸບຊ້ຳບັດນີ້ ຄ່າລ້ຽງກໍບໍ່ໄດ້ ຕ້ອງຫາເງິນມາຈ່າຍຄ່າລົດຄ່າລາງອີກເນາະຄັບເນາະ. ນີ້ໝາຍເຖິງວ່າເວລາລ້ຽງນີ້ ເຮົາຕ້ອງມີທີ່ຂອງເຮົາລ້ອມຮົ້ວຂອບຊິດໃຫ້ມັນລຽບຮ້ອຍ ແລ້ວກໍເວລາງົວອອກຖະໜົນນີ້ຕ້ອງຟ້າວໄລ່ອອກມາເນາະຄັບເນາະ. ຕ້ອງຟ້າວໄລ່ກັບອອກມາ ຕ້ອງຟ້າວໄລ່ ຢ່າໃຫ້ມັນຂຶ້ນຖະໜົນ ຢ່າໃຫ້ມັນອອກຖະໜົນນະ ດີທີ່ສຸດເນາະຄັບເນາະ. ເພາະວ່າເວລາລົດສວນມາວຸ້ມວຸ້ມນີ້ ມັນຕື່ນ ງົວມັນຕື່ນ. ນີ້ລະມັດລະວັງຢູ່ຢ່າງໜຶ່ງນີ້ ອັນຕະລາຍຄືກັນພີ່ນ້ອງ. ຖ້າແບບນີ້ກໍຫຼຸບຄືກັນ ຫຼຸບແຮງເລີຍແຫຼ້ວ ຫຼຸບທຳມະດາ ບໍ່ແມ່ນຫຼຸບທຳມະດາ ຫຼຸບແຮງເລີຍແຫຼ້ວເນາະຄັບເນາະ. ຫຼຸບແຮງເລີຍລະ ສັດລ້ຽງເຮົາມາຕາຍອີກບາດນີ້ ມາຕຸຍອີກ ແລ້ວກໍຕ້ອງມາເສຍເງິນໃຫ້ເຂົາອີກບາດນີ້ ບໍ່ຮູ້ຈະສິ້ນສຸດ. ໂອ້ ແຍ່ໆໆ ກໍເປັນຕາລຸຕົນເຈົ້າຂອງງົວເພິ່ນຢູ່ດອກພີ່ນ້ອງ. ເປັນຕາລຸຕົນເຈົ້າຂອງງົວເພິ່ນຢູ່ດອກ. ຈັກຊິວ່າຈັ່ງໃດເນາະຄັບເນາະ ກໍຖືວ່າຟາດເຄາະຟາດອັນນີ້ໄປຫັ້ນລະ ບ້ານເຮົາ ກໍຖືວ່າຟາດເຄາະໄປຫັ້ນລະເນາະຄັບເນາະ. ດີທີ່ວ່າມັນເສຍຫາຍບໍ່ຫຼາຍ ແລ້ວກະຄົນກໍບໍ່ໄດ້ເຈັບປ່ວຍອີ່ຫຍັງເນາະຄັບເນາະ. ນັ້ນກໍຖືວ່າຟາດເຄາະໄປ ເຈົ້າຂອງງົວກໍໄດ້. ທັງນີ້ທັງນັ້ນກໍ ສັດລ້ຽງເຮົາອີ່ຫຍັງກໍໄດ້ພີ່ນ້ອງ ກໍຕ້ອງເບິ່ງແຍງດູແລດີໆຫັ້ນລະ. ແຕ່ວ່າຊ່ວງນີ້ມັນກໍຍັງວ່າຫັ້ນລະເນາະ ມັນບໍ່ມີຫຍ້າ ຝົນກໍຈັກຕົກແນວໃດ ດຽວຕົກ ຕົກ ດຽວບໍ່ຕົກຢູ່ຫັ້ນ ຕົກກໍຕົກບໍ່ຫຼາຍເນາະຄັບເນາະ. ມັນເປັນໜ້າຮ້ອນ ເພິ່ນວ່າຝົນຈະຕົກໜັກ ຕົກໜັກກໍບໍ່ເຫັນບັດນີ້ ຕົກສ່ຳໜຶ່ງນີ້ກໍເຊົາແລ້ວນະ. ບາງໝ່ອງບາງບ່ອນມັນກໍຕົກຫຼາຍຢູ່ ຝົນ ຫຍ້າມັນກໍເກີດບັດນີ້ ແມ່ນບໍ່? ຄລິບໜ້າພໍ້ກັນໃໝ່ພີ່ນ້ອງ ກໍລອງໄປປຶກສາກັນເບິ່ງ ແລ້ວກໍລອງໄປພິຈາລະນາກັນເບິ່ງເນາະຄັບເນາະ. ຍື່ນເລື່ອງເບິ່ງວ່າ ໃນສ່ວນຂອງໂຄງການຕົວນີ້ຈະເຮັດຈັ່ງໃດຕໍ່ໄປ ຫຼືວ່າໄປເອົາໄດ້ບໍ່ ຫຼືວ່າລອງປຶກສາກັນເບິ່ງ ຫຼືວ່າໄປທີ່ ທກສ ເລີຍກໍໄດ້ເນາະຄັບເນາະ. ລວມກຸ່ມກັນໄປເອົາກໍໄດ້ ບໍ່ຍາກເລີຍ. ຄລິບໜ້າມາພໍ້ກັນໃໝ່. ຄລິບນີ້ດ້ວຍຄວາມປາດຖະໜາດີຈາກພໍ່ໃຫຍ່ການ Channel ຄືເກົ່າ. ສະຫວັດດີຄັບ.